ܫܠܡܐ ܠܘܟܘܢ، منظمة ܫܠܡܐ. ܐܝܚ ܓܘ ܩܢܛܪܘܢ ܕܚܘܝܕܐ ܕܝܠܘܦ̈ܐ ܘܥܠܝܡ̈ܐ ܟܠܕܘ ܐܬܘܪ̈ܝܐ ܦܥܘܐ ܕܒܓܕܕ. ܐܝܟ ܚܙܝܐ ܝܬܘܢ، ܩܡ ܬܓܒܪܚ ܠܗ ܩܢܛܪܘܢ ܕܝܢ، ܘܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܗܝܪܬܘܟܘܢ، ܩܕ ܡܨܚ ܓܡܥܚ ܘܡܟܡܠܚ ܠܗ ܦܘܠܚܢܐ ܕܒܢܝ̈ ܐܘܡܬܢ ܓܘ ܒܓܕܕ. ܗܕܝܐ ܒܫܢܚ ܠܚܕ ܐܘܬܚ. ܐܝܐ ܝܠܗ ܐܘܬܚ ܕܬܪܝ. ܐܦ ܐܝܐ ܩܡ ܬܓܒܪܚ ܠܗ ܡܢ صبغ، ܡܢ ܦܪܕܐ، مبردة، ܦܢܓܪ̈ܐ، ܟܠ ܡܢܕܝ ܡܐܟ ܕܝܬܘܢ ܚܙܝܐ. ܛܢܢܐ ܕܡܢܬܚ ܡܢܘܟܘܢ ܩܐ ܕܐܝܐ ܗܝܪܬܐ ܕܝܘܟܘܢ. ܗܠܒܬ ܥܒܝܕܚ ܬܠܬܐ ܐܘܬܚ̈ܐ، ܗܕܝܐ ܒܫܢܚ ܠܐܘܬܚ ܕܬܠܬܐ. ܐܝܐ ܝܠܗ ܐܘܬܚ ܕܬܠܬܐ. ܡܐܟ ܕܝܬܘܢ ܚܙܝܐ ܐܘܦ ܐܝܐ ܩܡ ܬܓܒܪܚ ܠܗ ܚܕ ܦܨܠܐ ܫܛܪܢܐ. ܦܥܘܐ ܕܒܓܕܕ ܡܚܘܒܐ ܝܠܗ ܫܟܪܝ ܠܘܟܘܢ. ܗܘܝܬܘܢ ܒܣܝܡ̈ܐ ܪܒܐ، ܫܠܡܐ ܠܗܝܪܬܘܟܘܢ.